ໝາຍສູງເຖິງພີ່ນ້ອງຜູ້ປັນແຮງສຽງຂ່າວເຂົາທັງໝົດທັງສິ້ນຢູ່ຄ່ະອໍ. ວັນມື້ນີ້ກໍຕົກແມ່ນຢູ່ໃນວັນທີ 17 ເດືອນທັນວາ ປີ 2025 ເດືອນ 10 ລ່ວງ 11 ຄ່ຳໃນຄ່ະອໍ. ຕາມໃນວັນມື້ນີ້ກໍເຂົາໄດ້ຍິບເອົາທັງສີ່ຫົວຂໍ້ຂ່າວໃນເມືອງນອກເມືອງອັນທີ່ສົນໃຈເສ ທີ່ມາຕາງເຖິງໃນພີ່ນ້ອງຜູ້ປັນແຮງເຮົາເຂົາກວ່າຢູ່ຄ່ະອໍ. ຫົວຂໍ້ຂ່າວທີໜຶ່ງ ຄົນເມືອງຈະປານອາຍຸຍາວເຖິງປາກປາຍມີຈຳແສນກໍ. ຫົວຂໍ້ຂ່າວທີສອງ ປີ່ຕຸດຈິດໂປ ປືນເຜົາຍຶດໄດ້ຄືນ ທີ່ອັນຈຸ້ມລຸກຟື້ນກຸມກຳໄວ້ໃນເຈວຽງປາງລອງ. ຫົວຂໍ້ຂ່າວທີສາມ ເມືອງກຳປູເຈຍ ປຶດວາງເຮືອບິນໃໝ່ ອັນມີເສັ້ນທາງເຮືອບິນແລ່ນສາມເສັ້ນ. ຫົວຂໍ້ຂ່າວທີສີ່ ຜູ້ມີຈັ້ນເມືອງອິນເດຍ ປາກກໍປາຍມາຮອດເນປີຕໍໃນຄ່ະອໍ. ອອນທາງສຸດເຮົາຄ່າອອນກັນກວາດຖອມດ້ວຍຫົວຂໍ້ຂ່າວທີໜຶ່ງ ແຕ້ມຕາງໄວ້ວ່າ ລຸງປອງຊຶງເມືອງຈະປານປືນເຜົາໄວ້ວ່າ ໃນປີ 2025 ໃນ ຄົນເມືອງຈະປານເຈີອາຍຸປາກປີຂຶ້ນເໜີມີຈຳ 100,000 ກໍ ເປັນອັນຫົນນັບນຳສຸດໃນປຶນ ໃນນັ້ນຕາ 88% ເປັນນາງຍິງວ່າໃນຄ່ະອໍ. ທີ່ເມືອງຈະປານໃນຫົນນັບຄົນເຈີມີອາຍຸປາກປີຂຶ້ນເໜີ ປຸງຂຶ້ນມາທັບກັນໃນ ມີມາເຂົ້າດັງ 55 ປີແລ້ວ. ຕໍ່ເຖິງໃນເດືອນເຊັບເທັມເບີ ປີ 2025 ໃນ ຄົນເຈີອາຍຸປາກປີຂຶ້ນເໜີ ມີເຖິງ 99,763 ກໍ. ຫ້ອງການຝ່າຍປາຢູ່ດີເມືອງຈະປານປືນເຜົາໄວ້ດັ່ງໃນ. ໃນລຸ່ມຟ້າໃນເມືອງຈະປານເປັນເມືອງອັນມີຄົນອາຍຸຍາວສຸດໃນລຸ່ມຟ້າ ໄລ່ເຂົ້າເສັ້ນໝາຍກຶກປືນມາຕາເສໃນຄ່ະອໍ. ອັນເຮັດໃຫ້ເມືອງຈະປານມີຄົນອາຍຸຍາວນຳຂຶ້ນມາໄວໃນ ເປັນຍ້ອນເບິ່ງຢູ່ເຊົາກິນສ້າງອັນແມ່ນຈອມປາຢູ່ດີ. ຝ່າຍໜຶ່ງກໍເມືອງຈະປານໄດ້ພົບບັນຫາລອງເກີດລ້ຽງລູກອ່ອນຍ່ອມລົງມາຕິກໆໃນຄ່ະ. ໃນຄາວດັງ 1 ປີກ້ວຍ ຄົນເຈີອາຍຸປາກປີຂຶ້ນເໜີທີ່ເມືອງຈະປານຕື່ນນຳມາໝອກ 50,000 ກໍ. ຄົນອັນອາຍຸໃຫຍ່ຫຼືເບິນໃນເມືອງຈະປານຍາມດຽວເປັນເຖົ້າຍິງ ຊິເກໂກ ກາກາວະ ມີອາຍຸປາກປາຍ 14 ປີ ແລະ ເຖົ້າຊາຍ ກິໂຍຕາກາ ມິຈູໂນ ອາຍຸປາກປາຍ 11 ປີ. ຄວາມໃນແລນາງຍິງເຈີອາຍຸປາກປີຂຶ້ນເໜີທີ່ເມືອງຈະປານທັງໝົດມີ 87,784 ກໍ. ຄົນຊາຍມີ 11,979 ກໍໃນ. ຜູ້ມີປຸນພອນຝ່າຍເກັບເສັ້ນໝາຍຄົນ ແລະ ຝ່າຍປາຢູ່ດີເມືອງຈະປານເຂົາປືນເຜົາໄວ້ກ່ອນໜ້າວັນຄົນເຖົ້າຄົນແກ່ ວັນທີ 15 ເດືອນເຊັບເທັມເບີ ດັ່ງໃນຄ່ະອໍ. ສືບເຊິ່ງໃນເຮົາຄ່າອອນກັນກວາດຖອມດ້ວຍຫົວຂໍ້ຂ່າວທີສອງ ແຕ້ມຕາງໄວ້ວ່າ ປີ່ຕຸດຈິດໂປ ປືນເຜົາຍຶດໄດ້ຄືນວຽງທີ່ອັນຈຸ້ມລຸກຟື້ນກຸມກຳໄວ້ໃນເຈວຽງປາງລອງໃນຈອມກັນຄ່ະ. ປີ່ຕຸດຈິດໂປ PNO PNA ໃຕ້ສຶກມານຍຶດເມືອງລາດວ່າ ຍຶດກຸມໄດ້ຄືນໜ້າທີ່ຈຸ້ມລຸກຟື້ນເຂົາກຸມກຳໄວ້ໃນເຈວຽງປາງລອງ ຈຸນໄຕ້ປະຈານວ່າໃນຄ່ະອໍ. ເມື່ອປີ 2023 ເດືອນມາດ ຊຸມພ້ອມຮ່ວມສຶກຢາງແຫຼງ KNDF ແລະ ສຶກມານທັງປີ່ຕຸດຈິດໂປຮ່ວມກັນໄວ້ນັ້ນ ເປັນປາງຕຶກກັນໄວ້ຕັ້ງວານກໍໄມ້ຊ້າງ ວານນ້ຳໜິງ ຫຼວງແປ້ນ ໃນເຈວຽງປາງລອງເສ ຝ່າຍສຶກຢາງແຫຼງຍຶດກຸມໄດ້. ໃນຫົວປີໃນ ສຶກມານແຖມຍັງສຶກແຮງກອງກາງ ຮ່ວມທັງປີ່ຕຸດຈິດໂປເສ ທົ່ວສຶກຫຼໍ່ຕຶກຈຸ້ມລຸກຟື້ນຫ້າວແຮງ ໄວ້ນັ້ນ ຕັ້ງວານກໍໄມ້ຊ້າງ ວານນ້ຳໜິງ ຫຼວງແປ້ນ ເຊິ່ງໃນກໍ ສຶກມານທັງປີ່ຕຸດຈິດຍຶດກຸມກຳໄດ້ຄືນໃນຄ່ະອໍ. ຂຸນສາໜອງ ຜູ້ມີປຸນພອນທີ່ລຸ່ມຝ່າຍປ່ອງຂ່າວ PNA ລາດທີ່ຜູ້ຕວຍຮອກວ່າ ຕະຫຼຽວຕັ້ງວານນ້ຳໜິງໃນແຕ່ ອຳມີປາງຕຶກ ຄົນວານແຕ່ໄປຈ້າງປອກຄືນເຮືອນເຢ ເຮົາຄ່າຕຶກພຽວໝາກແມງໃນວາງໃນວານປັນຄົນວານຢູ່ ໄດ້ວ່າເຮົາຄ່າກຸມກຳໄດ້ຄືນກ່ອນປາງເລືອກຕັ້ງແຕ່ໜັງເກົ່າອໍ. ພໍປາງເລືອກຕັ້ງເຍົາໆແຕ່ ວານເມືອງກໍຕິກັດເຢັນ ຄົນເມືອງກໍຕິລອດແລ້ວເຍົາວ່າໃນ. ຊຶກມານປືນເຜົາໄວ້ວ່າປາງເລືອກຕັ້ງໃນທີ່ຈະເຮັດໃນເດືອນເຊັບເທັມເບີທີ່ມາໃນ ໃນແລໃນພື້ນທີ່ສີແສງປາງລອງໃນ ຊຶກໂປຊ້ຳບໍ່ລົງແລະໃນວານໃນສວນເສ ທີ່ໃຫ້ຄົນເມືອງສາຍແຄບກາງຈະປັນປາຕີອັນຊຶກມານກຳແຖມປັນແຮງນັ້ນຢູ່ ຄົນເມືອງປາງລອງລາດນີ້ໜັງໃນ. ໃນເມືອງໃຕ້ແຕ່ທີ່ຈະເຮັດກວ່າໃນ 12 ເຈວຽງ ຊຶກມານປືນເຜົາໄວ້ປະໜັງໃນ. ອີງເໜືອປາງຕຶກເສ ຄົນເມືອງເຈີປາຍເພຊຶກໄວ້ ໄປຈ້າງປອກຄືນເຮືອນເຢ ຍາມຫຼຽວປຽນອັນຢາກຜືດຕາລ່ອງຢູ່ລ່ອງກິນ ເຈົ້າຕາໜ້າກໍອຳຈ້າງເຂົ້າເຖິງຊ່ອຍແຖມໄລ່ເຖິງທີ່ປາງເຊົາຄົນປາຍເພຊຶກໃນຄ່ະອໍ. ສືບເຊິ່ງໃນເຮົາຄ່າອອນກັນກວາດຖອມດ້ວຍຫົວຂໍ້ຂ່າວທີສາມ ແຕ້ມຕາງໄວ້ວ່າ ເມືອງກຳປູເຈຍປຶດວາງເຮືອບິນໃໝ່ ອັນມີເສັ້ນທາງເຮືອບິນແລ່ນສາມເສັ້ນໃນຈອມກັນຄ່ະ. ເມື່ອໃນວັນທີ 9 9 ເດືອນ ປີ 2025 ເມືອງກຳປູເຈຍ ອຳນາດຫ້ອງກຳປູເຈຍ ປຶດວາງເຮືອບິນໃໝ່ ອັນແລ່ນຄູ່ເມືອງເມືອງ ສ້າງໄວ້ເຄິ່ງເງິນອາເມລິກັນ 2,000 ລ້ານໂດລາວ່າໃນຄ່ະ. ວາງເຮືອບິນໃໝ່ໃນມີຊື່ວ່າ ແທັກໂຄ ມີໄວ້ພາຍນອກວຽງຫຼວງພະນົມເປັນ ຢ່ານໄກວຽງໝອກ 12 ຫຼັກໃນຄ່ະອໍ. ຕາງກວ້າງວາງເຮືອບິນໃນມີຢູ່ 6,400 ເອເຄີ ມີເສັ້ນທາງແລ່ນເຮືອບິນສາມເສັ້ນ. ຢ່າລືມເສ ວາງເຮືອບິນເກົ່າອັນມີເສັ້ນທາງແລ່ນເຮືອບິນເສັ້ນດຽວ ອັນມີອາຍຸຫຶງນານມາ ຮິມຈຳຄາວດັງ 70 ປີນັ້ນວ່າໃນຄ່ະອໍ. ວາງເຮືອບິນເກົ່າກຳປູເຈຍໃນເມື່ອປີ 2024 ນັ້ນ ຮັບໄດ້ຄົນອອກຄາວດັງ 4.75 ລ້ານ ຈຳ 5 ລ້ານກໍກ້ວຍ. ວາງເຮືອບິນໃໝ່ໃນຊ້ຳຍາມດຽວ ຮັບໄດ້ຄົນອອກຄາວດັງ 13 ລ້ານກໍ. ພໍເຖິງມາປີ 2050 ຈຶ່ງ ຕີຕຶກຄວັກກວ່າໃຫ້ຮັບໄດ້ແຂກອອກຄາວດັງເຖິງ 50 ລ້ານກໍວ່າໃນຄ່ະອໍ. ວາງເຮືອບິນໃໝ່ໃນຫຼວງປອງຊຶງກຳປູເຈຍ ຕັ້ງຄອມພານີກຳປູເຈຍ ເຊິ່ງມີໄວ້ທີ່ນອກເມືອງ ຮ່ວມກັນເສລົງທຶນລ່າງໄວ້ ຢູ່ທີ່ຄອມພານີຜາຍກໍ່ສ້າງເມືອງເຂ ຮັບປຸນພອນກໍ່ສ້າງປັນໄວ້ໃນຄ່າອໍ. ສືບເຊິ່ງໃນເຮົາຄ່າອອນກັນກວດຖາມໂດຍຫົວຂໍ້ຂ່າວທີ 4 ຕຽມຕາງໄວ້ວ່າ ຜູ້ມີຈັ້ນໃນຕັບຊຶກເມືອງອິນເດຍ ປາກກໍປາຍມາຮອດເຖິງເນປິດໍໃນຈອມກັນຄ່າ. ເມື່ອໃນວັນທີ 16 ເດືອນທັນວາ ປີ 2025 ມື້ວານໃນ ຜູ້ມີຈັ້ນໃນຕັບຊຶກເມືອງອິນເດຍ ຫ້ອງການຜາຍຕັບນ້ຳ ຕັບລົມ ຕັບກາງຫາວ ຕັບປາຍລິນ ຕາປາກຊາວກໍຮອດແຜວ ທີ່ວຽງຫຼວງເນປິດໍ ເມືອງມານທົ່ງປຽງໃນຄ່າອໍ. ກຽມຜູ້ກອນເຕີງຊຶກເງົາຈຶ່ງຊຶກມານທີ່ເນປິດໍ ຈອມຊຶກເນອອງໂຈ ໄປຮັບຕ້ອນເຈົ້າຊຶກຫຼວງຊາດີຄານ ເຈດີ ອອນນຳເອົາຈຸ້ມໂຕແທນຜູ້ມີຈັ້ນໃນຕັບຊຶກເມືອງອິນເດຍມາຮອດເມືອງມານ ເພື່ອຕາແອວຢ້ຽມລຽບຮຽນໂດຍໃນເມືອງມານທົ່ງປຽງເສ ເຕຢູ່ໃນເມືອງມານ ຫຶງຄາວດາງ 4 ວັນ ຕໍ່ເຖິງວັນທີ 19 9 ເດືອນ 2025 ໃນເຍົາ ເພື່ອຕາເປັນການຮັກສາລອງມືດກຶ ຊຶ່ງເມືອງທັງສອງຝ່າຍນັ້ນ ຝ່າຍເມືອງມານກໍສົ່ງໂຕແທນຜູ້ມີຈັ້ນ ແລະ ຄົນຊຶກໃນຕັບຊຶກມານ ອອກຄາວດາງກວາດລຽບຮຽນໃນເມືອງອິນເດຍ ຕາປາກຊາວກໍເໝືອນກັນໃນຄ່າອໍ. ກໍອອນນຳຈຸ້ມໂຕແທນຕັບຊຶກເມືອງມານ ຜາຍຫ້ອງການຕັບນ້ຳ ຕັບລົມ ຕັບກາງຫາວ ຕັບປາຍລິນກວ່ານັ້ນ ເປັນຈອມຊຶກຈານນີອອງໃນເຍົາ. ໄດ້ຮູ້ວ່າຈຸ້ມໂຕແທນຜູ້ມີຈັ້ນໃນຕັບຊຶກທັງສອງເມືອງ ເຕແອວຢ້ຽມລຽບຮຽນໃນຈຶ່ງເມືອງ ເມືອງອິນເດຍ ແລະ ເມືອງມານ ຕັ້ງແຕ່ວັນທີ 16 ເຖິງວັນທີ 19 ເໝືອນກັນທັງສອງຝ່າຍໃນຄ່າອໍ. ກໍຄ່າຕອນຕາຂ່າວເງົາສີ່ຫົວຂໍ້ຂ່າວວັນມື້ໃນກໍ ຂ່າວໄລ່ປຶງອອກມາທີ່ຈຸ້ມຂ່າວຜູ້ດອຍຮອກເຂົາແຕ້ມຕາງໄວ້ມີໜັງໃນຄ່າອໍ. ເດືອນສຸດມາຂອບໃຈຢ່າງນຳເຖິງພີ່ນ້ອງເຂົາເຈີນເປັນຜູ້ແຕ້ມຂ່າວ ແລະ ຜູ້ຖ່ອມຂ່າວທັງໝົດທັງສິ້ງ ໃຫ້ຢູ່ດີກິນຫວານ ກະເຢັນເຊີສະ ຕົວໃຈສອງເປິງ ລອດພີ່ລອດຫຼານເສກຳຄ່າອໍ. ມາສູງຕາງສຽງຄ່າ.